ሓይሳም ወሓይሳት ምተቅብለት ቴሌቪዝዮን ኤሪትርያ ቃዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብልኩም ስሌማን መሐመድ ሳዕድ አና። ከዘበ ዐበይ አርእሱ እግል አንብት። 8 ማርስ እድንያይት አምዕል አዋልድ አንሳት ዲብ አቅሊም ምግብ ወግብለት በሐር ቀያሕ እብ ነያረት ተዐየደት። ወጠንያይ ማሕበር ላቦራቶሪ ሕክምና ኤሪትርያ ሓምሳይ ሙእተመሩ ዲብ አስመረ አሰርገላ። በዐል ሰልጠት ዕጨይ ወሐይዋናት ከደን አቅሊም ቅብለት በሐር ቀያሕ ርዝቅ ዕጨይ እግል ልብዛሕ አትፋዝዖት ወደ ሀላ። ምጅልስ ሰብ መቅደረት ኢራን እብ ህጁም አሜሪካ ወእስራኤል ለትቀተለ አየቱላህ ዐሊ ካሜኒ ለአበድል ሜርሓይ እግል ልሕረው ዲብ መፋህመት በጽሐው። ዲብ ኬንያ እበ ዘልመት ዝላም ዐገብ ዲብ አዳም ወማል ደማር ከም ጀሬት ዔማታት አክባር ሸርሐያ። ዲብ ዮም 7 ማርስ ዲብ ግንራሪብ በሐር ቺሌ 5 ሬክተር ለቅያሱ አርዐዳይ ምድር ሳደፋ። ተፋሲል አክባር። 8 ማርስ እድንያይት አምዕል አዋልድ አንሳት ሰዋልፍና ገለብና እባ ትብል ስቅራት ዲብ አቅሊም ምግብ ወግብለት በሐር ቀያሕ እብ ነያረት ተዐየደት። ተፋሲል እሊ ከበር ምን ዓሸ ዑስማን ታብዑ። ደረጀት አቅሊም ምግብ ዲብ ሐረት ኤክስፖ ዲባ ገብአ ውቁላም ሰብ ሰልጠት ሕኩመት ወጀብሀት ለሐድረው በርናምጅ፣ ርኢሰት መሕበር ወጠን አዋልድ አንሳት ኤረትርያ ፈርዕ አቅሊም ምግብ አሰይደ አለም በላይ ዲበ ቀደመተ ከሊመት፣ ዝክረት 8 ማርስ ለዲብ ግድለ ረዪም ላትበና ምስጢር ሒላትና ብቅዔና ወውሕዳትና ላቱ ነባሪ ወሰዋልፍ እንዴ ሐፈዝና፣ ወጠንና ዲብ ዐማር ወብናእ መጅተማዕ ቅዱም እግል ነዐዴ ግድላና ለነሐድስ ዲበ መናሰበት ክም ተ ሐበረት። መመቅርሓይ እዳረት አቅሊም ምግብ አሰይድ ዘርኢት ተወልደብርሃን እብ ጀህቱ፣ ኤረትርያት አንሳት ዲብ ኩሉ ወራታት እብ ለትፈናተ ደረጃት መርሐ ክምሰል ህለያ፣ እሊ ህዬ ፍገሪት ለገብአ ግድላ ወለዳፍዐ እስትሽሃድ ክምሰልቱ እንዴ ዘክራ፣ ለርክብት ህሌት ዐውቴ እግል ትትሐፈዝ ወሄራር አንሳት እግል ሊዚድ ዐዋዲ ዴራይ ፈዛዐት እግል ልትጋባህ ተሐሰባ። ለዒድ ዶር ወመሻረከት ኤረትርያት አንሳት ዲብ ለትፈናተ መራሕል ግድላ እበ ሸሬሕ በርናምጅ ገምል ዲብ ሀላ፣ ምን 1970ታት ዲብ አሽቃል ምስጢር ተንዚም ዶር ለቀደመት ምን ስካን ዐዜን ምሔርባይት ግደይ ጎይትኦም ሀድየት ተህየበት። ዲብ አቅሊም ግብለት በሐር ቀያሕ እብ ደረጀት አቅሊም ዲብ ጀዚረት ዕሩቅያ ዲበ ገብአ ዒድ፣ መስኡለትለ ፈሬዕ አሰይደ ሰዓድየ እብራሂም ዲበ ቀደመተ ከሊመት፣ ናይ ዮም ዓመት ዝክረት 8 ማርስ ሸዕብ ኤረትርያ ወሕደቱ እንዴ አተረዳ፣ ዲብ መርሐለት ሐዳስ ዕዱይ ዲበ ሀለ ዲበ ኢነት ትትዓየድ ሰበት ህሌት ፍንቲት ክምተ እንዴ ሐበረት፣ መሻረከት ወመትናፈዕ አንሳት ለልአክድ በርናምጃት ዐማር እግል ልሰርገል፣ ገለድ ለእንበይእ ዲባ ወእግል ንክደም እዳ መስኡልየት ለእንረፍዕ እተ አምዕል ክምሰል ተ ሐበረት። ሓክም አቅሊም ሰፊር መሐመድ ስዒድ መንታይ እብ ጀህቱ፣ ግድላ ወዐውቴ ኤረትርያት አንሳት ዲብ ለትፈናተ መራሕል እንዴ ዘክራ፣ ዲብ እለ ብይእት ለህሌት መርሐለትመ መትነዛመን እንዴ አተረደያ ክምሰል ከድመ ሸክ ክምሰል አለቡ አከዳ። እሊ ክእነ ዲብ እንቱ፣ እብ ደረጀት አቅሊም ቅብለት በሐር ቀያሕ ዲብ መዲነት ባጽዕ እተ ገብአት፣ እብ በርናምጃት ዓዳት ወፈን ለገምለት ዓደት መስኡለት ለፈርዕ አሰይደ ጅምዐ መሕሙድ፣ 8 ማርስ አዋልድ አንሳት ሐቀን እግል ለአፍግራ ለደፍዐያሁ ዐውል ወባጽሓተ ለህለያ ደረጀት ወዶረን ዲብ በርናምጃት ዐማር ወመዳፍዐት ለእንቀይም ዲበ አምዕል ክምሰል ተ ሸርሐት። ሙዲር ምዴርየት ባጽዕ አሰይድ ሀይለ አስፍሃ እብ ጀህቱ፣ 8 ማርስ ግድለ አንሳት እግል ኩሉ ለተአትፋቅድ አምዕል ቃልየት ሰበት ተ፣ ዲብ መዳፍዐት ወዐማር ለቀደመያሁ ዶር ሐመዳ። ዲብ ብዕድ ከበር ሐቆ ንትዐዴ ህዬ፣ ወጠንያይ ማሕበር ላቦራቶሪ ሕክምና ኤረትርያ ዲብ ዮም 7 ማርስ ዲብ አስመረ ሓምሳይ ሙእተመሩ ሰርገላ። ናይ ዶሉ ርኢስ ለማሕበር አሰይድ ሚካኤል ተስፋሚካኤል ዲባ አስመዐያ ከሊመት፣ ደማነት ለአባ ፍገሪት ፍሑሳት ሕክምና እግል ተህሌ ከዲም ወእግል መንፈዐት ሙጅተማዕ አውለውየት እንዴ ሀብካ፣ መትመዳድ ዲብ ኩሉ ከደማት ዓፍየት ክም ለህሌ ወዲ፣ ምስል መሓብር ሰብ ምህነት ዓፍየት ዕላቀት ከሊቅ ወክም ሻርኮ ወዲ፣ እት ክምሰልሁመ ሐብሬ ሓድረት ነሺር ምን አግደ አህዳፍ መሕበሮም ቱ ሸርሐ። ለመሕበር ዲበ ሐልፋ ስኒን ለአሰርገለዩ በራምጃት ተሐድያቱ ለቀደመ አሰይድ ምክኤል፣ እብ መጆብላ ሀደፉ ዲብ ወራታት ሕዱድ እንዴ ረከዛ ከደማት ለህይብ ከም ጸንሐ እንዴ ዘክራ፣ ዲበ መጽእ ወክድ ዶር ሰኒ እግል ልቀድም መትነዛሙ እንዴ አተረዳ ከም ከድም አከዳ። እት ደንጎባ መሻርከት ዲብ ደስቱር መሕበር ሐቆ ሀድገው ለመጽአ ክልኤ ሰነት ለአትሸቄ ለጅነት መመቅረሒት ሐዳስ ሐረው። እሊ ክእነ ዲብ እንቱ፣ መሕበር መጦር ሓምሳይ ሙእተመሩ ጠወሮት ክደማት ላቦራቶሪ ሕክምና እግል መርዒት ወፈዛዐት እባ ትብል ስቅራት ሳምናይ ወዐላ ዕሉም ሰርገላ። እተ ወዐላ ዲብ ሕማም ሄፓታይትስ፣ ሕማማት ዳይም፣ ደዋ ለአካህላ ሕማማት ጥጋዕ ወቲቢ፣ ዛሂረት ሕማም ሰረጣን ሻሕለላ ዲብ አዋልድ አንሳት ኤርትርያ ወብዕድ ጋራት እቱ ለረከዛ ውራቅ በሐስ እብ ሰብ መቅደረት ቀደማ። እት ሰነት 1997 ሙእተመር ተእሲሲ ለወዳ መሕበር ላቦራቶሪ ሕክምና ኤረትርያ፣ እትሊ ወክድ እሊ ዝያድ 540 አንፋር ቡ። በዐል ስልጠት ዕጨይ ወሐይዋናት ከደን ፈሬዕ አቅሊም ቅብለት በሐር ቀያሕ፣ ርዝቅ ዕጨይ እግል ልብዛሕ፣ እብ ዓመት ሕዛዓት ህዬ እብ ፍንቲት ለአመመ አትፋዝዖት ዲብ ዮም 17፣ ዲብ 17 እዳራት ደዋይሕ ምዴርየት ግንዳዕ ወደ ሀላ። መስኡል ፈሬዕ አሰይድ ሰለሙን ሀይሌ፣ ሀደፍ ለአትፋዝዖት ፈሀም ወፈዛዐት ሙጅተማዕ ዲብ መንፈዐት ሕዛዓት እግል ልዕቤ ክምቱ እንዴ ሸርሐ፣ መታብዐት ወዓቅቢት ርዝቅ ዕጨይ መስኡልየት ኩል መዋጥን ሰበት ቱ፣ መስኡሊን እዳራት ደዋይሕ ዲብ ዓቅቢት ድዋሮም እግል ልክደሞ ዋጅቦም ክምቱ አብርሀ። ዲብ ምዴርያት ነቅፋ ወግንዳዕ ዲብ ሀላ መራክዝ ሸትል ምነ ዳላ ዝያድ 300 አልፍ ዕጨይ፣ ዲብ ክልኤ ለምዴርያት ምን 30 እስክ 42 ምእተይት ዲብ ደረሳ ድዋራት ከም ሸተላ እንዴ ሐበራ፣ እዳራት ደዋዬሕ ደንጎሎ፣ ለዐይተን ወእምባትከላ ወጸረት እግል ዳፍዖት ከራብ ዕጨይ ለልትነሳእ መባደራት ሐመዳ። ወኪል በዐል ስልጠት ዕጨይ ወሐይዋናት ከደን ዲባ ምዴርየት አሰይድ መሐመድ መንደር እብ ጀህቱ፣ ዲብ ምዴርየት ግንዳዕ ምን ወክድ ዲብ ወክድ ለትሸተለ ዕጨይ ዲብ ደረጀት ሰኔት ክም ሀላ እንዴ ሐበራ፣ ዮም ዓመት ዱሉይ ለዐላ ዕጨይ እግል ልትሸተል እዳራት ደዋዬሕ አካናት እግል ለአዳልያ ወስካን እግል ልራዕዉ ትላካ። መሻርከት ዲባ ሀበው ረአይ፣ ምን ወክድ ዲብ ወክድ እባ ገብአ አትፋዝዖት ፈሀም ክም ዐባ እንዴ ዘክራ፣ ከራብ ዕጨይ እግል ትትከራዕ መሕገዝ ሕርያን ጣቀት እግል ልርታዕ ተሐስበው። ዲብ ምዴርየት ግንዳዕ ዝያድ 700 አልፍ ሄክታር ሕዛዐት ወጠንየት ክም ህሌት ወሳይቁ ለሐብር። ኤሪ ቻይልድሁድ ለትበረዐው 200 ዐረብየት ምስኩናም ናይ ሐረከት መሻክል እግል ለአቦም ዲብ ኩላ ወጠን ለህለው አጀኒት ሀበት። ዲብ ዮም 7 ማርስ ዲብ እስብዳልየት መርጅዕየት ኦሮታ ዲባ ገብአት ዓደት፣ መስኡል ቅስም ክደማት ፊዝዮትራፒ አሰይድ ገብረሂወት ተክሌ ዲባ ቀደመያ ከሊመት፣ መሕበር ኤሪ ቻይልድሁድ ምን ሰነት 2018 ሐድ 450 ዐረብያት ምስኩናም ከም በረዐ እንዴ ሐበረ ሐምዴ ቀደመ። ወኪል መሕበር ኤሪ ቻይልድሁድ መምህር መሰረት ፍሳሄ እብ ጀህቱ፣ ውዛረት ዓፍየት ለሰዳይት ምን መትከባት አስክ ዲብ አቃሊም ወዝዖታ ለወዴቱ ሽቅል እንዴ ሐመዳ፣ ዲበ መጽእ ወክድ እባ ትወቀላ ከም ለአተላሌ አብርሃ። ዋልዴን ህዬ እግል ምስኩናም አጀኒቶም ሳድፍ ለዐላ መሻክል እንዴ ዘክረው፣ ለዐረብያት መሕገዞም ዲብ አርህዮት ዶር ከም ቡ ሸርሐው። ዲብ ውዛረት ዓፍየት ወኪል ቅስም ክደማት ዓፍየት ዶክቶር ጎይትኦም መብራህቱ ወመመቅርሓይ ሽቅል ተወልደ ዮሃንስ እግላ መሕበር ሐምዴሆም እንዴ ቀደመው፣ ለሰዳይት እግል ዋልዴን ለምስኩናም መርሀዮ ከምተ ሐበረው። መሕበር መደርሲን ኤረትርያ ፈሬዕ አቅሊም ምግብ ምን ሰቦዕ ምዴርያት እግላ መጸው 120 ምሽርፊን ዲብ ዮም 6 ወ7 ማርስ ድሩስ ሀባ። ለድሩስ ሰዳይት ዲብ ውራቅ ደሪስ ወአድረሶት እግል፣ ዐፍወን፣ ለድሩስ ሰዳይት ዲብ ወራት ደሪስ ወአድረሶት እግል ለዓቡ ወዲባ ትትሐዜ ደረጀት እግል ልትበጻሕ ዶሮም እግል ልቀድሞ ለአመማቱ። ረኢስ ለፈሬዕ መምህር ዳንኤል መንግስትአብ ዲባ አስመዐ ከሊመት፣ ምን ረውዳት እስክ ካልአይት ደረጀት ዲባ ለአደርሳ መዳርስ ዲብ ብቅዔ መደርሲን እንዴ ረከዝከ፣ መራቀበት ወድሩስ እግል ልትነዘም ለአሰዴ ድሩስ ክምቱ አፍሀመ። መሻርከት ህዬ ዶር ምሽርፊን ዲብ ወራት ደሪስ ወአድረሶት እንዴ ዘክረው፣ ለልተብዑ አብሳር ሕሽመት ለልሀይብ እግል ልግበእ አትፋቀደው። ምተቅብለትነ ሐቆለ ሐጫር ምተዕዲት ሙሲቀት ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። ዝያድ 88 ምእተይት ለከምክም ምጅልስ ሰብ መቅደረት ኢራን፣ ህጁም አሜሪካ ወእስራኤል እቡ ለትቀተለ ውቁል ሜርሓይ ደያነት አየቱላ ዐሊ ካሚንኢ ለበድል ሜርሓይ እግል ልሕረው ዲብ ናይ ደንጎባ መፋህመት ከም በጽሐው ሸርሐ። ለምጅልስ ብቆዕ ለቤለዩ ሜርሓይ እሉይሉይ ክም ሀላ እንዴ ዘክራ፣ ዲባ ቀርባ ወክድ እግል ሸዐብ ክም ለዐልን ሕቡር ሀላ። ምናታ እብ ሰበብላ ዲብ ልትኬለም መጽእ ለሀላ ደግሽ ለምጅልስ መታክል ሳድፉ ክም ሀላ፣ ገሌ ምነ እጅትማዓቱ ምን ቃብል እግል ሊደዩ ልትቀሰብ ክም ሀላ ልትሐበር። ሐዲስ ሜርሓይላ ሰልጠት ረስሚ እስክ ልትሰለም፣ ኤራን እብ ረኢስ መስዑድ ፔዘሽክያን ለብእታ ናይ ዶሉ ቤት ጎማት ትትመራሕ ክም ህሌት ልትአመር። ምስል እሊ ለገይስ እስራኤል ለልትሐሬ ሜርሓይ ኤራን እሉ ለልሐሩ ክም ተህጅም ሐዘረት። እሊ ክእነ ዲብ እንቱ፣ ህጁም አሜሪካ ወእስራኤል ዲብ ኤራን እበ ትወቀለት ዲባ ለአተላሌ እቱ ለሀላ ወክድ፣ ዴሽ ኤራን ዮም 8 ማርስ ዲብ ለትፈናተ መዳይን እስራኤል ወዲብ እማራት፣ ኩዌት፣ በሕሬን ወቀጠር ዲብ ሀላ መዐስከራት አሜሪካ ህጁማት ክም ወደ ተሐበራ። እበ ህጁም ዲብ በሕሬን ለሀላ መርከዝ አትጫራይ ማይ ደማር ከም ጀረ እቱ ትሸርሐ። ዴሽ እስራኤል እብ ጀህቱ እግል ሰልፍ ኢነት ዲብ መዲነት ጠህራን ለሀላ መርከዝ አትጫራይ ወመክዘን ቤትሮል ከም ዘብጠ ትሸርሐ። እብ ጀሀት ብዕደት፣ እስራኤል ዲብ ለትፈናተ ድዋራት ልብናን፣ እብ ፍንቲት ህዬ እንክር ግብለት በይሩት ወድዋሩ ትወድዩ ለህሌት ለክፍ አደቀበቱ። ዴሽ እስራኤል ዮም 8 ማርስ ዲብ መዲነት በይሩት ዲብ ሀላ ሆቴል እበ ወደዩ ህጁም ምን ልውሕዶ አርበዕ ነፈር ከም ሞተው፣ 10 ክም ጃርሐው ሰብ መዝ ዓፍየት ልብናን ሐበረው። ዲብ ኬንያ ዘልመት ዝላም ዐገብ ወወሓይዝ ዲብ አዳም፣ ማል ወአድዋር ደማር ከም ጀሬት ዔማታት አክባር ሸርሐ። እበ ዲብ መዲነት ናይሮቢ ለብእቱ ድዋራት ብዙሕ ለጀሬት ብቆት ጠቢዐት ብዝሓም ምክራዮም ለኢደሌት ሰበት ህለው፣ ብዝሔ ማይታም እግል ልወስክ ከም ቀድር ሰብ ስልጠት ኬንያ ሐበረው። እባ ብቆት ዝያድ 174 አልፍ ነፈር ከም ሸዕተረው፣ ዲብ ብንየት ተሕትየት ወካርሀበት አብያት ወመካይን ደማር ከም ጀሬት ለሰብላ ስልጠት ሐበረው። እምበል እሊ፣ ክዳማት መዋሰላት ባቡር ምድር ከም በጥራ ወሰፈርያት ጥያራት ብዙሕ ከም ትካረመ አትአምረው። ሀይአት መታብዐት ሜትሮሎጂ ኬንያ ለዝላም ዲበ መጽአ አምዔላት ክም ተአተላሌ እንዴ ሐበረው፣ ሸዐብ መደጋግ እግል ሊዴ ወዲብ ድዋራት ብቆት ለህለው ዲብ ደማን ለበ አካን እግል ልግዐዞ አማውር ሕሉፍት ህሌት። ዲብ ዮም 7 ማርስ ዲብ ግንራሪብ በሐር ቺሌ 5 ሬክተር ለቅያሱ አርዐዳይ ምድር ሳደፋ። ለዲብ 20 ኪሎ ሜትር ቆሪና ለሳደፈት ብቆት ዲብ ብዙሕ መዳይን ከም ትሰመዐት ተሐበራ። እበ ብቆት ዲብ አዳም ወአማል ለጀሬት ከሳር ለአትከስስ ሐብሬ ኢተሀየበት። ዲበ ሐልፋ ወሬሕ ፌብርዋሪ ዲብ ቅብለት ቺሌ 6 ሬክተር ለቅያሱ አርዐዳይ ምድር ጃሪ ክም ዐላ ልትአመር። ቺሌ ብቆት አርዐዳይ ምድር ምና ትሳድፍ እቱ ድዋራት ግብለት አሜሪካ ከምታ ልትአመር። አክባር ቀደም ነአተምም፣ አርእስ አክባር እግል እድገም እግልኩም። 8 ማርስ እድንያይት አምዕል አዋልድ አንሳት ዲብ አቅሊም ምግብ ወቅብለት በሐር ቀያሕ እብ ነያረት ተዐየደት። ወጠንያይ ማሕበር ለባራቶሪ ሕክምና ኤረትርያ ሓምሳይ ሙእተመሩ ዲብ አስመረ አሰርገለ። በዐል ስልጠት ዕጨይ ወሐይዋናት ከደን አቅሊም ቅብለት በሐር ቀያሕ ርዝቅ ዕጨይ እግል ልብዘሕ አትፋዝዖት ወደ ሀላ። ምጅልስ ሰብ መቅደረት ኤራን፣ እብ ህጁም አሜሪካ ወእስራኤል ለትቀተለ አየቱላ ዐሊ ኻሜኒ ለአበድል ሜርሓይ እግል ልሕረው ዲብ መፋህመት በጽሐው። ዲብ ኬንያ እባ ዘልመት ዝላም ዐገብ ዲብ አዳም ወማል ደማር ከም ጀሬት ዔማታት አክባር ሸርሐያ። ዲብ ዮም 7 ማርስ ዲብ ግንራሪብ በሐር ቺሌ 5 ሬክተር ለቅያሱ አርዐዳይ ምድር ሳደፋ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት ብኪተት ዲብ ንተምኔ ንሰራሕ ምንኩም።